በስመ አብ ወወልድ ወመንፈስ ቅዱስ አሐዱ አምላክ። አመ 12 ለሰኔ በዛቲ ዕለት ያብዕሉ ተዝካረ ክቡር መልአክ ሚካኤል ሊቀ መላእክት። ወምክንያቱሰ ዘያብዕሉ እስመ ሀሎ በሀገረ እስክንድርያ ምኵራብ ዐቢይ ዘሐነጸቶ ክላኦበጥራ ንግሥት ወለተ በጥሊሞስ ንጉሥ በስመ ኮከብ ዙሃል ወይገብሩ ሎቱ በዓለ በእስክንድርያ አመ 12 ለወርኃ ሰኔ ውስተ ውእቱ ምኵራብ እስመ ሀሎ ውስቴቱ ጣዖት ዐቢይ ዘብርት ዘይብልዎ ዙሃል ወይጠብሑ ሎቱ ስብሐታተ ብዙኃተ በዕለተ በዓሉ። ወነበሩ ከመዝ እንዘ ይገብሩ በዓለ ለውእቱ ጣዖት እስከ መዋዕለ ሢመቱ ለአባ እለእስክንድሮስ ወዝንቱኒ ተፍጻሜተ 3 ዓመት። ወዘይፈደፍድ ወሶበ ተሠይመ አባ እለእስክንድሮስ ሊቀ ጳጳሳት በሀገረ እስክንድርያ ወነግሠ ቆስጠንጢኖስ ጻድቅ ወተሰፍሐት ሃይማኖተ ክርስቶስ ርትዕት ፈቀደ ከመ ይስብሮ ለውእቱ ጣዖት ወከልእዎ ኅሡራን ሰብእ ወይቤልዎ ንሕነ ለመድነ እንዘ ንገብር ዘንተ በዓለ በዝንቱ መካን ወናሁ ኀለፉ እምቅድሜከ 18 ሊቃነ ጳጳሳት ወኢወለጡ ብነ ዘንተ ልማደ። ውእቱሰ አባ እለእስክንድሮስ መሀሮሙ ወገሠጾሙ ወከሠተ ሎሙ ስሕተቶሙ ወይቤሎሙ እስመ ዝንቱ ጣዖት ኢያሐስም ወኢይበቍዕ ወዘሰ ያብዕል ሎቱ ያመልኮሙ ለሰይጣናት። ለእመሰ ሰማዕክሙ ምክርየ አነ እሠርዕ ለክሙ ዘንተ በዓለ በከመ ቀዳሚ ውእቱኬ ከመ ንስብሮ ለዝንቱ ጣዖት ወንቀድስ ምኵራበ ወንረስዮ ቤተ ክርስቲያን በስሙ ለመልአክ ክቡር ሚካኤል ሊቀ መላእክት ወንሠርዕ ንሕነ ዘንተ በዓለ ወዘይጠብሕዎሙ አልህምት ወአባግዕ ይኩኑ ሲሳዮሙ ለነዳያን ወለምስኪናን ወለጽኑሳን በስሙ ለውእቱ መልአክ ክቡር እስመ ውእቱ ዘቦቱ ሞገስ በቅድመ እግዚአብሔር ኢተነብል በእንቲአነ። ወዘንተ ብሂሎ አሥመሮሙ በምክር ሠናይ ወተአዘዙ ሎቱ። እምዝ ሐደሱ ውእተ ምኵራበ ወረሰይዎ ቤተ ክርስቲያን በስሙ ለዝንቱ መልአክ ክቡር ሚካኤል ሊቀ መላእክት ወቀደስዋ በዛቲ ዕለት ወይእቲ ዕውቅት ወነበረት እስከ አመ ነግሡ ተንባላት ወአመዝበርዋ። ወዝንቱሰ በዓል ተሠርዐ ወጸንዐ እስከ ዮም። ወበዛቲ ዕለት ካዕበ ሤሞ እግዚአብሔር ውስተ ጾታሁ ለሚካኤል ሊቀ መላእክት መልዕልተ ኩሎሙ መላእክት ምስለ ብዙኅ ዕበይ። ወዝንቱ መልአክ ክቡር ይስእል ወይተነብል በቅድመ እግዚእነ ሎቱ ስብሐት በእንተ ደቂቀ እጓለ እመሕያው ወበእንተ ኩሉ ፍጥረት። ወብዙኃት ተአምራቲሁ ለዝንቱ መልአክ ክቡር ሚካኤል ሊቀ መላእክት ወዝ ውእቱ አሐዱ እምኔሆሙ። ሀሎ አሐዱ ብእሲ ዘይፈርሆ ለእግዚአብሔር ወውእቱ ይገብር ተዝካረ በዓሉ ለክቡር ሚካኤል አመ 12 ለለወርኁ ወፈድፋደሰ በወርኃ ሰኔ ወበኅዳር። ወበአግዋሪሁ ሀሎ አሐዱ ብእሲ ባዕል ዘአልቦ ምሕረት ወይጸልኦ ወያሰትቶ ለዝንቱ ብእሲ ዘይፈርሆ ለእግዚአብሔር ሶበ ይገብር ተዝካረ በዓሉ ለመልአክ ክቡር ሚካኤል ወይሳለቆ በእንተ ምሒሮቱ ነዳያነ። ወሶበ ተፈጸመ መዋዕለ ሕይወቱ ወቀርበ ጊዜ ሞቱ ከመ ያዕርፍ እምጻማ ዝንቱ ዓለም ኃላፊ አዘዛ ለብእሲቱ ከመ ትግበር ተዝካረ በዓሉ ለመልአክ ክቡር ሚካኤል ወትኩን መሓሪተ። ወእምዝ አዕረፈ ወገነዝዎ ወቀበርዎ። ይእቲሰ ብእሲቱ ፅንስት ይእቲ ወበጺሖ ጊዜ ወሊዶታ አኀዛ ማሕምም ወኮነት ውስተ ምንዳቤ ዐቢይ ወጸለየት ወትቤ ኦ መልአኩ ለእግዚአብሔር ተሣሃል ላዕሌየ ወሰአል ኀበ እግዚአብሔር በእንቲአየ እስመ ለከ ሞገስ በኀቤሁ። ወሶበ ትቤ ዘንተ አብርሀ ውስተ ቤታ ወድኅነት እምንዳቤ ወወለደት ወልደ ዘሠናይ አርአያሁ እስመ ወረደ መልአከ እግዚአብሔር እምሰማይ ወባረኮ ለሕፃን እንዘ ይብል ከመዝ ይቤ እግዚአብሔር ዝንቱ ሕፃን ይወርስ ንዋዮ ለዝንቱ ባዕል ዘአልቦ ምሕረት ወኵሎ ጥሪቶ። ከሠተ እዝኖ እግዚእነ ለውእቱ ባዕል ወሰምዐ ዘንተ ቃለ እምኀበ መልአክ እንዘ ሀሎ ውስተ ቤቱ በዲበ ዐራቱ። ሶበ ሰምዐ ዘንተ በጽሐ ላዕሌሁ ሐዘን ዐቢይ ወኮነ የኀሥሥ ምክንያተ ከመ ይቅትሎ ለውእቱ ሕፃን ወባሕቱ የዐቅቦ እግዚእነ ሎቱ ስብሐት። ወእምዝ ተመክነየ ውእቱ ባዕል ወይቤላ ለይእቲ ብእሲት ሀብኒ ወልደኪ ይኩነኒ ሊተ ወልደ ዘይትለአከኒ ወአነ አልህቆ እንዘ እሴስዮ ወአለብሶ ወለኪ እሁበኪ 20 ዲናረ ወርቅ። ወሰሚዓ ዘንተ ነገረ እምኀበ ባዕል ተፈሥሐት ፈድፋደ በእንተ ንድየታ ወወሀበቶ ለወልዳ። ውእቱኒ ወሀባ 20 ዲናረ ወርቅ ወነሥኦ ለወልዳ ወተፈሥሐ ወይቤ ተፈጸመ ሊተ ዘእፈቅድ። ወእምዝ ገብረ ሣጹነ ዘዕፅ በአምጣነ ቆሙ ለሕፃን ወአብኦ ውስተ ቤቱ ለሕፃን ወዐጸዎ ወጾርዎ እስከ ባሕር ወወረውዎ ውስተ ባሕር። ወበሥምረቱ ለእግዚእነ ሎቱ ስብሐት ጸለለ ሣጹን መልዕልተ ማይ እስከ በጽሐ ኀበ መርሶ አሐቲ ሀገር ዘርኅቅት መጠነ ምሕዋረ 20 ዕለት። ወአሐዱ ኖላዊ አባግዕ ዘይርኢ አባግዒሁ በቅሩበ ባሕር ርእዮ ለሣጹን መልዕልተ ማይ እንዘ ይጼልል ውእቱኒ አውፅኦ እምባሕር ወወሰዶ ውስተ ቤቱ ወኮነ ይሔሊ ዘከመ እፎ ያርኅዎ ለውእቱ ሣጹን። ወእንዘ ዘንተ ይሔሊ ናሁ ወደየ ውስተ ልቡ እግዚእነ ሕሊና ከመ ይሑር ውስተ ባሕር። ወበጊዜሃ ተንሥአ ወሖረ ውስተ ባሕር ወረከበ መሠግረ ዓሣ ወይቤሎ ደይ መርበብተከ በስምዕየ ወለዘተሠግረ ዓሣ እሁበከ ሤጦ። መሠግርኒ ገብረ በከመ ይቤሎ። ሶቤሃ ተእኅዘ ዓሣ ዐቢይ ወወሀቦ ሤጦ ወነሥኦ ለዓሣ ወሖረ ውስተ ቤቱ ወጠበቦ ለዓሣ ከመ ይጥብሶ ለድራሩ ወረከበ ውስተ ከርሡ መራሑተ ወይቤ በነፍሱ ያርኅዎኑ ዝንቱ መርኆ ለዝንቱ ሣጹን። ወሶበ አብኦ ውስተ ሱቅረተ ሣጹን ተርኅወ ፍጡነ ወበውስቴቱ ረከቦ ለዝንቱ ሕፃን ንኡስ ወተፈሥሐ ዐቢየ ፍሥሐ እስመ አልቦ ውሉድ ወአዕይቆቶ ለእግዚእነ። ወነሥኦ ለሕፃን ወሐፀኖ በሠናይ ተሐፅኖ ወልህቀ ሕፃንኒ ወኮነ ወሬዛ። ወእምድኅረ ጕንዱይ መዋዕል ተንሥአ ውእቱ ባዕል ወነገደ ውስተ ውእቱ ብሔር። ወበጊዜ ምሴት በጽሐ ኀበ ዴዴሁ ለውእቱ ኖላዌ አባግዕ ወይቤሎ ንረክብኑ ማኅደረ በኀቤከ እስከ ሳኒታ ዘነኀድር ውስቴቱ ወእሁበከ ዐስቦ። ወይቤሎ ኖላዌ አባግዕ ይኩን በከመ ትቤ ወኅድር። ወኀደረ በህየ ውእቱ ባዕል። ወበጊዜ ድራር ጸውዖ ለሕፃን እንዘ ይብል ባሕራን። ወሰሚዖ ውእቱ ባዕል ይቤሎ ወልድከኑ? ወይቤ ኖላዌ አባግዕ እወ ዘወሀበኒ እግዚአብሔር እስመ አነ ረከብክዎ ውስተ ባሕር በውስተ ሣጹን ዘሕፃን ንኡስ ውእቱ። ወይቤሎ ባዕል በአይ መዋዕል ረከብኮ አውሥኦ። ወይቤሎ እም20 ዓመት። ወሶቤሃ አእመረ ውእቱ ባዕል ከመ ዘወደዮ ውስተ ባሕር ወሐዘነ ፈድፋደ። ወበሳኒታ ሶበ ተንሥአ ከመ ይሑር ፍኖቶ አመክነየ ምክንያተ ሰይጣናዌ ወይቤሎ ለኖላዌ አባግዕ አንሰ እፈቅድ ተሀበኒ ዘንተ ወልደከ ከመ እፈንዎ ኀበ ቤትየ ውስተ ሀገረ እገሌ በእንተ ግብርየ ዘረሳዕክዎ ወአነ እሁበከ ዐስበ ጻማሁ 20 ዲናረ ወርቅ። ወተፈሥሐ በእንተ ወርቅ አቡሁ ለሕፃን ወወሀቦ ባሕራንሃ ወልዶ ወአዘዞ እንዘ ይብል ኦ ወልድየ ባሕራን ነዓ ከመ ይፈኑከ ዝንቱ ብእሲ ክቡር ኀበ ቤቱ በእንተ ግብሩ ወትገብእ ኀበ ቤትከ በሰላም። ወይቤ ባሕራን ኦ አቡየ ኦሆ አነ እገብር ኵሎ ዘትኤዝዘኒ። ወሶቤሃ ጸሐፈ ባዕል መልእክተ ኀበ መጋቢሁ እንዘ ይብል በጊዜ ታነብባ ለዛቲ መልእክት ቅትሎ ለዘይጸውራ ለዛቲ መልእክት ወግድፎ ውስተ ግብ ወኢያእምር መኑሂ። ወጸሐፈ ትእምርተ ዘማእከሎሙ ወኀተማ ለመልእክት ወወሀቦ ለባሕራን ወስንቀሂ ለፍኖቱ። ወተንሥአ ባሕራን ወሖረ ፍኖቶ ወእንዘ የሐውር ተርፎ እምሕዋረ አሐቲ ዕለት ወናሁ ተራከቦ መልአክ ክቡር ሚካኤል ሊቀ መላእክት ዘይጼዐን ዲበ ፈረስ ጸዓዳ በአምሳለ ሐራ ንጉሥ። ወይቤሎ ኦ ወሬዛ ምንተ ዘሀሎ ምስሌከ መልእክት እምኀበ ባዕል ብእሲ ዘፈነወኒ ኀበ ቤቱ ውስተ ሀገር እገሊት። ወይቤሎ አርእየኒ ይእተ መልእክተ ወመጠዎ እስመ ፈርሀ። ወይእተ ጊዜ ደምሰሳ ለመልእክተ ሞት መልአክ ክቡር ሚካኤል ወነፍሐ ውስቴታ ወወለጣ ወጸሐፈ ህየንቴሃ እንዘ ይብል ለጸዋሬ ዛቲ መልእክት ዘስሙ ባሕራን በጊዜ ትትነበብ ዛቲ መልእክት አሰዋስውዎ እገሊትሃ ወለትየ እስመ አነ ወሀብክዎ ንዋይየ ወኵሎ ጥሪትየ ዘውስጥ ወአፍአ ወአግብርትየ ወአእማትየ ወዘፈቀደ ይግበር እስመ አነ ወሀብክዎ ሥልጣነ ዲበ ኵሉ ንዋይየ። ወኢትጽንሑኒ እስመ አነ እጐነዲ በንግደትየ ወዛቲ ትእምርት ዘማእከሌየ ወማእከሌከ ኦ መጋቤ ዚአየ እገሌ። ወእምዝ ኀተማ ወወሀቦ ለባሕራን ወይቤሎ ሑር ኀበ ቤቱ ለባዕል ወሀቦ ዛተ መልእክተ ለመጋቢሁ ወኢትንግሮ ከመ አነ ረከብኩከ በውስተ ፍኖት ወወለጥኩ ለከ ዛተ ጦማረ ሞት ከመ ኢይቅትሉከ። ወይቤ ባሕራን አነ እገብር ኵሎ ዘአዘዝከኒ። ወበጺሖ ባሕራን ውስተ ቤቱ ለባዕል ወሀቦ ዛተ መልእክተ ለመጋቢሁ ወሶበ አንበባ ረከበ ትእምርተ ዘማእከሌሆሙ ለበወ ወአእመረ ከመ እሙን ውእቱ። ወእምዝ አስተዳለዉ ሎቱ ከብካቦ ለባሕራን ወአሰዋሰውዎ ሎቱ ወለቶ ለባዕል በሥርዓተ ተክሊል ውስተ ቤተ ክርስቲያን ቅድስት በከመ ይደሉ ወነበሩ እንዘ ይትፌሥሑ ወይትሐሠዩ መጠነ 40 መዋዕል። ወእምዝ ኮነ ግብአቱ ለውእቱ ባዕል እምኀበ ነገደ ወሰሚዖ ድምፀ መሰንቆ ወእምዚራ ዘበፍሥሐ ተሰአለ ወይቤ ምንት ውእቱ ዝንቱ ዘእሰምዖ? ወይቤልዎ ለብእሲ ወሬዛ ዘአምጽአ መልእክተከ ዘስሙ ባሕራን አሰዋሰብዎ ሎቱ ወለተከ እገሊተ ወናሁ 40 መዋዕል በውስተ ከብካብ ወወሀብዎ ኵሎ ንዋየከ ወጥሪተከ አግብርቲከ ወአእማቲከ በከመ አዘዝከ አንተ። ወሶበ ሰምዐ ዘንተ ደንገፀ ወወድቀ እምዲበ ፈረሱ ወሞተ ግብተ። ወኮነ ባሕራን ዘይገብር ኵሎ ሠናያተ ወጠየቀ ከመ ዘአስተርአዮ ውእቱ መልአክ ክቡር ሚካኤል ሊቀ መላእክት ወአድኀኖ እምቅትለት ወአውረሶ ኵሎ ጥሪቶ ለባዕል ዘፈቀደ ቀቲሎቶ። ወአኀዘ ይግበር ተዝካሮ ለመልአክ ክቡር ሚካኤል ሊቀ መላእክት ለለወርኁ ወሐነጸ ቤተ ክርስቲያን ለመልአክ ክቡር ሚካኤል ወአስአለ ሥዕሎ ለቅዱስ ሚካኤል ወረሰዮ ውስተ ቤተ ክርስቲያን ወአስተርአዩ እምኔሁ ተአምራት ወመንክራት ብዙኃት። ወባሕራንኒ ተሠይመ ቀሲሰ ወኮነ ዘይትለአክ ውስተ ይእቲ ቤተ ክርስቲያን እስከ ዕለተ ሞቱ ወወረሰ ሕይወተ ዘለዓለም ምስለ እሙ ወአቡሁ ወውሉዱ በትንብልናሁ ለዝንቱ መልአክ ክቡር ሚካኤል ሊቀ መላእክት። ወበዕለተ ትንሣኤሁ ለመድኃኒነ ይበውእ ውሳጤ መንጦላዕት ዝንቱ መልአክ ክቡር ሚካኤል ወይሰግድ ቅድመ መንበሩ ለእግዚአ ስብሐት እንዘ ይስእል ወይብል እስእል እምነ ሣህልከ ኦ አምላኪየ አነ ገብርከ ወላእክከ ከመ ትምሐር ሊተ እለ ኮኑ ይገብሩ ተዝካርየ በዲበ ምድር በእንተ ኪዳንከ ጽድቅ እስመ አንተ መሐሪ ወመስተሣህል። ወይሰጠዎ እግዚእነ ሎቱ ስብሐት ወይብሎ ኦ ሚካኤል ሊቆሙ ለመላእክት ሰማያውያን ወመንፈሳውያን ወናሁ እኤዝዘከ ከመ ትጹር በአክናፊከ ኵሎ ዘይገብር ተዝካረከ ሠለስተ ጊዜ በከመ ትክል ጸዊረ እምውስተ ሲኦል ታውፅእ። ወሶበ ሰምዐ ዘንተ ቃለ ተፈሥሐ ፈድፋደ ወጾረ በክነፊሁ ሠለስተ ጊዜ እለ ይገብሩ ተዝካረ በዓሉ ወአኅለፎሙ ባሕረ እሳት ወለእሙንቱ አልቦ ዘይኄልቆሙ ዘእንበለ እግዚእ ባሕቲቱ። በእንተዝ ይደልወነ ከመ ንትጋደል ወንግበር ተዝካረ በዓሉ ለዝንቱ መልአክ ዐቢይ ወክቡር ሚካኤል ሊቀ መላእክት በከመ ክሂሎትነ እስመ ውእቱ ይስእል ቅድመ እግዚአብሔር በእንቲአነ ከመ ያድኅነነ እመሣግሪሁ ለሰይጣን ወይዕቀበነ በኵሉ መዋዕሊነ ወይስረይ ኃጢአተነ ወያርሕቅ እምኔነ ኵሎ ሕማማተ ወይባርክ ፍሬያተ ምድርነ ወይርድአነ ለገቢረ ሥምረቱ ከመ ያዕርፍ ነፍሶሙ ለእለ ኖሙ እምኔነ ወለእለሂ ነገዱ አበዊነ ወአኀዊነ ያግብኦሙ ውስተ አብያቲሆሙ በሰላም ወበዳኅና ወይረሲ ፍቅረ ማእከሌነ ወያጽንዓነ ውስተ ሃይማኖት ርትዕት እስከ እስትንፋስ ደኃሪት ወለመኳንንቲነ መሲሓውያን ይዕቀቦሙ ወያጽንዖሙ ዲበ መናብርቲሆሙ ወከመ ይሚጥ ስሑታነ ውስተ አሚኖቱ ርትዕት። ወስብሐት ለእግዚአብሔር ኪያነኒ ይምሐረነ ወይሣሀለነ በትንብልናሁ ለዝንቱ መልአክ ለዓለመ ዓለም አሜን። ሰላም ለሚካኤል መሓሪ ውእቱ ወተአዛዚ ለሰብእ በዲበ ሠናይቱ ለቀርነ ዝንቱ መልአክ በድምፀ ንፍሐቱ በከመ ኮነ ቀዳሚ ውስተ ሰማያት ዕርገቱ ለእግዚአብሔር ይከውን ዳግመ ምጽአቱ። ክቡራንን ክቡራትን like፣ share፣ subscribe፣ follow ምባል ኣይትረስዑ። ወበዛቲ ዕለት ካዕበ ኮነ ተዝካረ ዕረፍታ ለአፎምያ ቅድስት ብእሲተ አስተራኒቆስ ፈራሄ እግዚአብሔር። ወውእቱ ብእሲ ነበረ እንዘ ይገብር ሠለስተ በዓላተ ለለወርኁ ዘውእቶሙ ተዝካረ በዓለ ልደቱ ለእግዚእነ ኢየሱስ ክርስቶስ ሎቱ ስብሐት አመ 29 ለለወርኁ ወተዝካረ በዓላ ለእግዝእትነ ማርያም ቅድስት ድንግል አመ 21 ለለወርኁ ወተዝካረ በዓሉ ለመልአክ ክቡር ሚካኤል ሊቀ መላእክት አመ 12 ለለወርኁ። ወሶበ ቀርበ ጊዜ ዕረፍቱ አዘዛ ለብእሲቱ አፎምያ ቅድስት ከመ ኢታጽርዕ ምጽዋተ ዘኮነ ውእቱ ይገብር ወፈድፋደሰ እሎንተ ሠለስተ በዓላተ። ወይእቲ ሰአለቶ ለምንታ ከመ ያስእል ላቲ ስእሎ ለመልአክ ክቡር ሚካኤል ወአስአለ ላቲ ወመጠዋ ወአንበረቶ በክብር ውስተ ቤታ። ወእምድኅረ አዕረፈ ምታ አኀዘት ትግበር በከመ አዘዛ ምታ። ወሰይጣንሰ ቀንአ ላዕሌሃ ወተመሰለ ላቲ በአምሳለ ብእሲት መበለት መነኮሳይት ወተናገረ ምስሌሃ ወይቤላ አነ አሐዝን ለኪ ወእምሕከኪ ወአነ እመክረኪ ከመ ትትወሰቢ ወትለዲ ወልደ ዘእንበለ ይኅልቅ ንዋይኪ ወይኅልፍ መዋዕልኪ ወምትኪኒ ወረሰ መንግሥተ ሰማያት ወኢይፈቅድ ምጽዋተ። አውሥአቶ አፎምያ ወትቤሎ እስመ አነ ተካየድክዎ በቅድመ እግዚአብሔር ከመ ኢይትላጸቅ ምስለ ካልእ ብእሲ እስመ መንጢጣት ወአርጋብ ኢየአምሩ ካልአ ምንተ እፎ ይከውን እምሰብእ እለ ተፈጥሩ በአርአያ እግዚአብሔር። ወሶበ ኢሰምዐት ምክሮ ወለጠ አርአያሁ ወከልሐ ላዕሌሃ ወይቤላ አነ እመጽእ በካልእ ጊዜ። ወይእቲ ነሥአት ስእሎ ለመልአክ ክቡር ሚካኤል ወወሰደቶ። ወእምዝ ሶበ ኮነ አመ 12 ለሰኔ በዓሉ ለመልአክ ክቡር ሚካኤል ወይእቲ እንዘ ሀለወት ትገብር ግብረ በዓል መጽአ ሰይጣን በአምሳለ መልአክ ብርሃናዊ ወይቤላ ሰላም ለኪ አፎምያ አነ ውእቱ ሚካኤል ሊቀ መላእክት እስመ ፈነወኒ እግዚእ ኀቤኪ ወውእቱ ይኤዝዘኪ ከመ ትኅድጊ ዘንተ ምጽዋታተ ወትትወሰቢ ለአሐዱ ብእሲ መሃይምን። ወአእመረ ከመ ብእሲት ዘአልባ ብእሲ ትመስል ሐመረ ዘአልቦ መልሕቅ ወአኀዘ ያምጽእ ላቲ ትእምርታተ እመጻሕፍተ ብሊት ከመ አብርሃም ያዕቆብ ወዳዊት ወእለ ከማሆሙ እለ አውሰቡ ብዙኃተ አንስተ ወእሉ ዘአሥመርዎ ለእግዚአብሔር። ወአውሥአቶ ቅድስት አፎምያ ወትቤሎ እመሰ አንተ መልአከ እግዚአብሔር አይቴ ትእምርተ መስቀል ዘምስሌከ እስመ ሐራሁ ለንጉሥ ኢየሐውር ኀበ ካልእ መካን ዘእንበለ ትእምርቱ ለንጉሥ። ወሰሚዖ ዘንተ ሰይጣን ተወለጠ አርአያሁ ወሐነቃ። ወይእቲ ጸርሐት ወተንበለት ኀበ መልአክ ክቡር ሚካኤል ወበጊዜሃ በጽሐ ኀቤሃ ወአድኀና። ወለውእቱ ሰይጣን አኀዘ ይኰንኖ ወአውየወ ሰይጣን ወሰአሎ እንዘ ይብል እስመ እግዚአብሔር ተዐገሠ ላዕሌነ እስከ ተፍጻሜተ ዓለም መሐረኒ ወኢታጥፍአኒ እንበለ ጊዜ። ወእምዝ ኀደጎ ወሰደዶ። ወይቤላ መልአክ ክቡር ሚካኤል ኦ አፎምያ ብፅዕት ሑሪ ወአስተዳልዊ ግብረኪ እስመ አንቲ ትፈልሲ እምዝንቱ ዓለም ዮም። ወናሁ አስተዳለወ ለኪ እግዚአብሔር ዘዓይን ኢርእየ ወእዝን ኢሰምዐ ወውስተ ልበ ሰብእ ዘኢተሐለየ። ወዘንተ ብሂሎ ወሀባ ሰላመ ወዐርገ ሰማያተ። ወእምድኅረ ፈጸመት ግብረ በዓል በከመ ይደሉ ፈነወት ኀበ ኤጲስቆጶስ ወኀበ ኵሎሙ ካህናት። ወሶበ መጽኡ ኀቤሃ መጠወት ሎሙ ኵሎ ንዋያ ከመ የሀብዎሙ ለነዳያን ወለምስኪናን። ወእምዝ ተንሥአት ወጸለየት ወነሥአት ስእሎ ለመልአክ ክቡር ሚካኤል ወሰዐመቶ ወሐቀፈቶ ወሶቤሃ አዕረፈት በሰላም። ወስብሐት ለእግዚአብሔር ኪያነኒ ይምሐረነ በጸሎታ ወኃይለ ረድኤቱ ለዝንቱ መልአክ ክቡር ሚካኤል ይዕቀበነ ለኵልነ ሕዝበ ክርስቲያን ለዓለመ ዓለም አሜን። ሰላም ለአፎምያ ዘሞአቶ ለመስቴማ በቃለ ትምይንት ሶበ ተቃወማ በዛቲ ዕለት በከመ አደማ ስእሎ ለሚካኤል እንዘ ታነብር በፍጽማ ውስተ ዘለዓለም ዕረፍት ፈለሰት እምጻማ። ወበዛቲ ዕለት አዕረፈ አባ ኤዎስጣቴዎስ ሊቀ ጳጳሳት ዘእስክንድርያ ዘውእቱ ሳድስ እምኍልቆሙ ለአበው ሊቃነ ጳጳሳት። ወዝንቱ አብ ክቡር ብእሲ ማእምር እምሰብአ ሀገረ እስክንድርያ። ወለውእቱ አጥመቆ ጥምቀተ ክርስትና ቅዱስ ማርቆስ ወንጌላዊ ምስለ አቡሁ ወእሙ ወብዙኃን ሰብእ። ወእምዝ ሤሞ አናጉንስጢሰ ወእምድኅሬሁ ሤሞ ዲያቆነ ወእምዝ በካልእ ጊዜ ሤሞ ቀሲሰ ወልህቀ በውስተ ቤተ ክርስቲያን ወተምህረ ኵሎ መጻሕፍተ ቤተ ክርስቲያን ኀበ ቅዱስ አንያኖስ እንዘ ይትለአኮ ወኮነ ወትረ ይሜህሮሙ ወይጌሥጾሙ ለሕዝብ ወያጸንዖሙ ውስተ ሃይማኖት ርትዕት። ወሶበ አዕረፈ አባ አብርሚዎስ ነሥእዎ ዘእንበለ ፈቃዱ ወሤምዎ ሊቀ ጳጳሳት ላዕለ ሀገረ እስክንድርያ ወዐቀባ ለቤተ ክርስቲያን በኵሉ ብሔረ ግብፅ በሠናይ ተዐቅቦ በከመ ይደሉ። ወእምድኅረ ነበረ ዲበ መንበረ ማርቆስ ወንጌላዊ 12 ዓመተ አዕረፈ በሰላም። ወስብሐት ለእግዚአብሔር ኪያነኒ ይምሐረነ በጸሎቱ ወበረከቱ ተሀሉ ምስሌነ ለዓለመ ዓለም አሜን። ሰላም ለዮስጦስ ማርቆስ ዘአጥመቆ ምስለ አቡሁ ወእሙ በአስተላጽቆ ረሲዖ በንጽሕ ወበቅድስና ልሂቆ በዛቲ ዕለት ዘአልቦ ናፍቆ በድሮ ፈጸመ ወሰለጠ ጻሕቆ። በዛቲ ዕለት አዕረፈ አባ ቄርሎስ ሊቀ ጳጳሳት ዘሀገረ እስክንድርያ እምኍልቆሙ ለአበው ሊቃነ ጳጳሳት 67። ወሶበ አዕረፈ አባ ገብረ ክርስቶስ ሊቀ ጳጳሳት ዘእምቅድሜሁ ተሰናአዉ ኤጲስቆጶሳት ወሊቃውንተ ሕዝብ ወዐርጉ ኀበ ደብረ አባ መቃርስ ዘገዳመ አስቄጥስ ወነበሩ ክልኤተ አውራኀ እንዘ የሐትቱ በእንተ ዘይደሉ ለዛቲ ሢመት ክብርት። ወሀሎ አሐዱ ብእሲ በደብረ አባ ዮሐንስ ሐጺር ዘስሙ ገብረ ክርስቶስ ዘቦ ላዕሌሁ መንፈሰ ትንቢት ወአስተርአየ ሎቱ መልአከ እግዚአብሔር ወይቤሎ ንግሮሙ ለኤጲስቆጶሳት ወበሎሙ ኢትሕዘኑ እስመ ናሁ ሀሎ ማእከሌክሙ ብእሲ ዘይደሉ ለዛቲ ሢመት ክብርት ዘስሙ ገአርጊ። ወሶቤሃ ነገሮሙ ቅዱስ ገብረ ኢየሱስ ዘንተ ነገረ ወእምዝ አኀዝዎ ወሤምዎ ለዝንቱ አብ ዘእንበለ ፈቃዱ ሊቀ ጳጳሳት ላዕለ መንበረ ማርቆስ ወንጌላዊ። ወበርሀት ቤተ ክርስቲያን በመዋዕለ ሢመቱ እስመ ውእቱ ማእምር ወኄር ፈድፋደ ወሤመ ኤጲስቆጶሳተ ቀሳውስተ ወዲያቆናተ ወሐደሰ አብያተ ክርስቲያናት ብዙኃተ። ወእምዝ ሤመ አሐደ ጳጳሰ ለብሔረ ኢትዮጵያ ወተፈሥሑ ቦቱ ፈድፋደ በእንተ አእምሮቱ ወጽድቁ እስመ ሜጦሙ ለብዙኃን እምግብረ እከይ ውስተ ገቢረ ሠናይ ወኮኑ ፈራህያነ እግዚአብሔር ወጸንዑ በኵሉ ምግባረ ሠናይ። እስመ ሀለዋሁ ለንጉሥ ብዙኃት አንስት ወከማሁ ለመኳንንቲሁ በእንተ ምሂሮቱ ወተግሣጻቲሁ ኀደጉ ኵሎሙ አንስቲያሆሙ ወጸንዑ በበአሐቲ ብእሲት በከመ ይደሉ። ወቅዱስሰ አባ ቄርሎስ ሶበ ተፈጸመ ሎቱ 11 ዓመት ወ3 አውራኅ ወመንፈቀ ወርኅ ተመጢዎ ምስጢራተ ቅድሳት አዕረፈ በሰላም ወጾሩ ሥጋሁ ኀበ ደብረ አባ መቃርስ ወውስተ ገዳመ አስቄጥስ ወአንበርዎ ምስለ ሥጋሆሙ ለቅዱሳን ሊቃነ ጳጳሳት። ወስብሐት ለእግዚአብሔር ኪያነኒ ይምሐረነ በጸሎቱ ለዝንቱ አብ ወበረከቱ ተሀሉ ምስሌነ ለዓለመ ዓለም አሜን። ሰላም እብል ለቄርሎስ ሊቅ ጵጵስናሁ ዘኮነ በትንቢተ ብእሲ ጻድቅ ለዝ ማእምር እምስብሐተ ዓለም ርሑቅ በውሒዘ ቃሉ ለምለሙ አዕጹቅ ወበትምህርቱ ነበሩ ወልህቁ ደቂቅ። ወበዛቲ ዕለት ካዕበ ኮነ ተዝካረ ዕረፍቱ ለብፁዕ ወቡሩክ ላሊበላ ንጉሠ ኢትዮጵያ ረኣዬ ምስጢር ዘውስተ ሰማያት። ወሶበ ወለድዎ ወላድያኒሁ ለዝንቱ ቅዱስ ሐፀንዎ በፈሪሃ እግዚአብሔር ወበኵሉ ምግባረ ሠናይ። ወሶበ ልህቀ ወአብጽሐ አካለ መጠን ቀንአ ላዕሌሁ እኅሁ ንጉሥ ዘይልህቆ ወፈነወ ላእካነ ወአብጽሖ ኀቤሁ ወኀሠሠ ምክንያተ ወአዘዘ ይቅሥፍዎ እምጊዜ 3 ሰዓት እስከ 7 ሰዓት ወእምዝ አዘዘ ያቅምዎ ቅድሜሁ። ወሶበ አቀምዎ አንከረ ንጉሥ ወኵሎሙ መኳንንቲሁ ርእዮሙ ከመ አልቦ ዘበጽሖ ሙስና እስመ ሰወሮ መልአከ እግዚአብሔር እመቅሠፍት። ወእምዝ ሰአሎ ንጉሥ እኁሁ እንዘ ይብል ስረይ ሊተ ኦ እኁየ ዘገበርኩ ላዕሌከ ወገብሩ ዕርቀ ወሰላመ በበይናቲሆሙ። እምድኅረዝ አውረሶ እግዚአብሔር መንግሥተ። ወሶበሂ ነሥአ መንግሥተ ሐለየ በዘያሠምሮ ለእግዚአብሔር ወኵሎ አሚረ ይሜሕር ነዳያነ ወምስኪናነ ወጽኑሳነ። ወሶበ ርእየ እግዚእነ ሎቱ ስብሐት ጽንዐ ፍቅሩ አስተርአዮ መልአከ እግዚአብሔር ወመሠጦ ኀቤሁ ውስተ ሰማያት ወአርአዮ ዘከመ ይገብሮን ለአብያተ ክርስቲያን 10 ወእሉ ዘዘዚአሆን ግብረቶን ወተመይጦ ሐነጾን በመንክር ወኪን በከመ አጥበቦ መንፈስ ቅዱስ። ወሶበ ፈጸመ ሐኒጾቶን ለእማንቱ አብያተ ክርስቲያን አውረሰ መንግሥቶ ለወልደ እኁሁ። ወእምድኅረዝ መጽአ ኀቤሁ እግዚእነ ኢየሱስ ክርስቶስ ሎቱ ስብሐት ነቢሮ ዲበ ሰረገላ ብርሃን ወእንዘ የዐውድዎ ኃይላቲሁ ዕጹፋነ መብረቅ መፍርህ አእላፈ አእላፋት ይቤሎ ሰላም ለከ ኦ ፍቁርየ ላሊበላ አንሰ እብለከ ዘኢይሔሱ ቃልየ ይኩን ማኅደርከ ምስለ 12 ሐዋርያትየ ክቡራን በኵሉ ክብር። ወለዘይትአመን በጸሎትከ ወበኪዳንከ ከመ ክእወተ ደሞሙ ለጴጥሮስ ወጳውሎስ ይከውኖ አሚኖቱ። ወዘሂ ጌሠ ኀበ መርጡልከ ይከውኖ ከመ ዘጌሠ ውስተ መርጡልየ ዘኢየሩሳሌም ወዘአምኃ ዝክረ ሥጋከ ይከውኖ ከመ ዘአምኃ ዝክረ ሥጋየ። ወለዘይገብር ተዝካረከ በኵሉ አውራኀ ዓመታት እንዘ ያጸግብ ርኁባነ ወያሰቲ ጽሙኣነ አነ እሁቦ መና ኅቡአ ወአሰትዮ ጽዋዐ ሕይወት። ወለዘሂ አብአ ዕጣነ አው ስርናየ በዕለተ ተዝካርከ አነ አረፍቆ ውሳጤ መንጦላዕት በኢየሩሳሌም ሰማያዊት ወአቄርቦ እምጥብሐተ ሥጋየ። ወለዘሂ ጸሐፈ መጽሐፈ ኪዳንከ ወገድልከ እንዘ ይትአመን በትንብልናከ አነ እጽሕፍ ስሞ ኀበ መካን ዘተጽሕፈ ስምከ ወአነ ውእቱ ኢየሱስ ወልደ እግዚአብሔር ሕያው ዘነበብኩ ዘንተ ቃለ ዘኢይትሔሰው። ለዘየአምን በኵሉ ልቡ ወሰገደ ላሊበላ ዲበ ምድር እንዘ ይሴብሖ ለእግዚእነ ዘሎቱ ስብሐት በእንተ ዘአቀመ ሎቱ ኪዳነ ወእግዚእነ ወሀቦ ሰላመ ወዐርገ ሰማያተ በክብር ወበስብሐት። ወእምዝ ሐመ ንስቲተ ሕማመ ወአዕረፈ በሰላም ወተመጠዉ ነፍሶ መላእክተ ብርሃን ወአዕተብዎ ውስተ ምዕራፊሁ ማኅደረ ሕይወት ዘለዓለም። ወስብሐት ለእግዚአብሔር ኪያነኒ ይምሐረነ በጸሎቱ ወበረከቱ ተሀሉ ምስሌነ ለዓለመ ዓለም አሜን። ሰላም ለላሊበላ ሐናጼ መቅደስ በጥበብ በእብን ይቡስ እንበለ መሬት ርጡብ ነሢኦ መባሕተ እምእግዚአብሔር አብ በዘይትአመር ሎቱ ምስፍና ወምግብ። ወዝንቱ መዓር ተድላ ነገሥት ወሕዝብ በዕለተ ተወልደ ተዐግተ በንህብ።